ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܦܪ̈ܓܢܢ ܡܘܚܒ̈ܐ، ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܐܚܪܬܐ ܕܡܢ ܚܠܩܝܬ̈ܐ ܕܝܘܠܦܢܐ ܡܫܝܚܝܐ، ܕܝܠܗ ܬܚܘܬ ܫܡܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܐ ܡܝܩܪܘܬܘܟܘܢ ܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܓܘ ܚܠܩܬܢ ܕܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܚܕ ܡܠܘܐܐ ܝܠܗ ܡܓܕ ܡܥܓܒܢܐ، ܕܠܐ ܫܟ ܟܠܗ ܗܡܙܡܝܬ̈ܐ ܕܡܢ ܓܘ ܟܬܒܐ ܩܕܝܫܐ ܡܥܓܒܢ̈ܐ ܝܢܐ. ܐܝܢܐ ܐܝܡܢ ܕܝܘܚ ܒܐܡܪܐ ܡܥܓܒܢܐ، ܣܒܒ ܪܒܐ ܡܢ ܗܡܙܡܝܬ̈ܗ ܒܕܒܩܐ ܝܢܐ ܐܕܝܘܡ ܡܢ ܚܝܘܬܢ ܫܘܬܦܝܬܐ، ܚܝܘܬܢ ܪܘܚܢܝܬܐ، ܚܝܘܬܢ ܥܕܬܢܝܬܐ. ܗܡܙܡܬܝ ܐܕܝܘܡ ܩܬܘܟܘܢ ܒܬ ܗܘܝܐ ܬܚܘܬ ܫܡܐ ܕܟܗܢܘܬܐ ܫܪܝܪܬܐ. ܒܬ ܚܘܫܢ ܗܡܙܡܬܝ ܓܘ ܬܪܝ ܢܘܩܙ̈ܐ ܐܢܢܩܝ̈ܐ. ܢܘܩܙܐ ܩܕܡܝܐ، ܡܘܕܝ ܝܠܗ ܐܣܘܪܐ ܕܟܗܢܘܬܐ ܫܪܝܪܬܐ ܒܕܐܢܝ ܕܒܫܩܠܐ ܝܢܐ ܩܐ ܓܢܝܗܝ ܟܗܢܘܬܐ ܘܒܚܫܒܐ ܝܢܐ ܕܫܪܝܪܬܐ ܝܠܗ ܟܕ ܠܝܬ ܠܗ ܣܝܡܝܕܐ ܫܠܝܚܝܐ ܘܫܪܝܪܐ. ܢܘܩܙܐ ܕܬܪܝ، ܐܢܝ ܦܪ̈ܨܘܦܐ ܕܒܡܗܘܡܢܘܬܐ ܒܫܩܠܐ ܝܢܐ ܠܟܗܢܘܬܐ ܫܪܝܪܬܐ، ܒܡܨܥܝܘܬܐ ܕܣܝܡܝܕܐ ܫܠܝܚܝܐ ܘܫܪܝܪܐ، ܘܕܐܟܝ ܘܠܐ ܕܢܛܪܝ ܠܗ ܐܗܐ ܟܗܢܘܬܐ ܩܕ ܫܪܝܪܐܝܬ ܦܝܫܐ ܩܪܝܬܐ ܫܪܝܪܬܐ. ܟܗܢܘܬܐ ܝܠܗ ܚܠܡܬ ܕܡܨܥܝܘܬܐ ܒܝܠ ܐܠܗܐ ܘܒܢܝ̈ܢܫܐ. ܩܪܚ ܠܗ ܓܘ ܡܬܝ ܩܦܠܐܘܢ 16 ܓܪܓܐ ܕ19. ܒܢܝܬܐ ܕܟܗܢܘܬܐ ܝܠܗ ܓܘ ܕܐܢܝ ܚܒܪ̈ܐ ܕܐܡܝܪܗ ܡܪܢ ܩܐ ܦܛܪܘܣ، ܐܠܘܟ ܒܬ ܝܗܒܢ ܩܕܝܠܐ ܕܡܠܟܘܬܐ ܕܫܡܝܐ، ܘܟܠ ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ ܓܘ ܫܡܝܐ. ܘܐܘܦ ܙܐ ܐܝܡܢ ܕܐܡܝܪܗ ܐܠܗ، ܡܪܥܝ ܩܬܝ ܥܪ̈ܒܝ ܘܦܪ̈ܝ ܘܘܢܝ. ܘܬܡܡܬܗ ܗܘܐ ܠܗ ܐܝܡܢ ܕܢܦܚ ܠܗ ܒܝܗܝ ܘܐܡܝܪܗ، ܩܒܠܘܢ ܠܪܘܚܐ ܕܩܘܕܫܐ. ܡܘܚܒ̈ܝ، ܕܥܪܚ ܚܕܟܐ ܩܕ ܦܪܡܚ ܠܗ ܟܗܢܘܬܐ ܒܘܫ ܨܦܝܝ ܘܨܦܝܬܐ. ܐܢ ܕܥܪܚ ܓܘ ܥܬܝܩܬܐ، ܒܬ ܚܙܚ ܟܗܢܘܬܐ ܕܒܙܒܢܐ ܕܥܬܝܩܬܐ ܒܬܪ ܓܢܣܐ ܟܐ ܪܚܛܐ ܗܘܐ. ܒܚܙܚ ܠܗ ܓܘ ܡܢܝܢܐ ܩܦܠܐܘܢ 16 ܓܪܓܐ ܕ40. ܐܝܢܐ ܟܗܢܘܬܐ ܚܕܬܐ ܒܝܗܒܐ ܠܗ ܫܠܝܚܝܐ ܘܣܝܡܝܕܐ ܥܕܬܢܝܐ. ܩܪܝܬܘܢ ܠܗ ܓܘ 1 ܛܝܡܬܐܘܣ ܩܦܠܐܘܢ 4 ܓܪܓܐ ܕ14. ܟܗܢܘܬܐ ܕܥܬܝܩܬܐ ܟܐ ܦܝܫܐ ܗܘܐ ܡܬܘܡܡܬܐ ܒܡܫܚܐ. ܡܦܩܢܐ 30 ܓܪܓܐ ܕ22 ܗܠ 33. ܘܟܗܢܘܬܐ ܕܚܕܬܐ ܟܐ ܦܝܫܐ ܡܬܘܡܡܬܐ ܒܡܫܚܐ ܕܪܘܚܐ ܕܩܘܕܫܐ. ܩܪܝܬܘܢ ܠܗ ܓܘ ܦܪܟܣܝܣ ܩܦܠܐܘܢ 2 ܓܪܓܐ ܕ4. ܡܢ ܕܐܗܐ ܒܝܠܦܐ ܝܘܚ، ܗܘ ܕܩܪܐ ܠܓܢܗ ܟܗܢܐ ܕܠܐ ܩܪܝܬܐ ܕܡܢ ܐܠܗܐ ܘܕܠܐ ܣܝܡܝܕܐ ܫܠܝܚܝܐ، ܚܛܪܓܡ ܗܘ ܒܬ ܐܙܠ ܠܬܠܩܐ. ܣܒܒ ܠܐ ܒܣܡܐ ܠܗ ܕܦܐܫ ܦܪܝܫܐ ܒܝܕ ܐܠܗܐ، ܘܚܪܬܐ ܕܗܕܟܐ ܓܒܪܐ ܟܐ ܗܘܝܐ ܐܝܟ ܚܪܬܐ ܥܒܪܬܐ ܕܓܒܪܐ ܣܡܝܐ ܕܟܐ ܢܦܠ ܓܘ ܗܘܬܐ ܥܡܘܩܬܐ. ܒܘܬ ܕܐܗܐ ܦܩܝܕ ܠܗ ܫܠܝܚܐ ܠܐܡܪܐ: ܟܠ ܒܪܢܫܐ ܡܥܪܩܠ ܓܘ ܩܪܝܬܐ ܕܦܐܫ ܩܪܝܐ ܒܝܗ ܡܢ ܐܠܗܐ. 1 ܩܘܪ̈ܢܬܝܐ ܩܦܠܐܘܢ 7 ܓܪܓܐ ܕ24. ܒܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ: ܟܐ ܡܨܐ ܣܡܝܐ ܠܣܡܝܐ ܠܒܘܠܐ؟ ܠܐ ܢܦܠܝ ܓܘ ܒܝܪܐ ܬܪܘܝܗܝ؟ ܣܟܠܐ ܝܠܗ، ܣܟܠܐ ܝܠܗ ܗܘ ܣܡܝܐ ܕܥܒܕ ܐܗܐ. ܣܒܒ ܚܫܚܬܐ ܝܠܗ ܕܩܕܡܝܬܐ ܓܪܓ ܝܕܥ ܕܝܠܗ ܣܡܝܐ، ܘܠܐ ܡܨܐ ܠܒܘܠܐ ܠܚܕ ܐܚܪܢܐ ܥܡܗ. ܣܒܒ ܠܐ ܝܠܗ ܐܚܟܝ ܡܬܘܠܩܐ ܠܥܝܢܬ̈ܐ، ܐܠܐ ܐܘܦ ܠܚܙܝܬܐ. ܘܒܐܗܐ ܡܙܒܘܛܐ ܝܠܗ ܕܝܠܗ ܣܡܝܐ ܕܠܒܐ، ܘܠܐ ܝܕܥ ܕܝܠܗ ܙܒܘܢ ܘܫܩܝ ܘܡܣܟܢܐ ܘܣܡܝܐ ܘܫܘܠܚܝܐ. ܒܩܪܝܬܘܢ ܠܗ ܓܘ ܓܠܝܢܐ ܩܦܠܐܘܢ 3 ܓܪܓܐ ܕ17. ممكن ܗܘ ܣܡܝܐ، ܗܘ ܟܗܢܐ ܣܡܝܐ ܕܠܝܬ ܠܗ ܣܝܡܝܕܐ، ممكن ܝܠܗ ܚܕ ܡܠܦܢܐ ܘܡܟܪܙܢܐ ܡܫܡܗܐ ܘܓܘܪܐ. ممكن ܐܝܬ ܠܗ ܚܕܐ ܩܪܛܝܣܐ ܥܠܝܬܐ، ܐܝܟ ܕܐܕܝܘܡ ܪܒܐ ܐܝܬ ܠܗܘܢ ܩܪܛܝܣ̈ܐ ܥܠܝ̈ܐ. ممكن ܝܠܗ ܡܦܫܩܢܐ ܕܟܬܒ̈ܐ. ܘممكن ܦܝܫܐ ܝܠܗ ܝܕܝܥܐ ܓܘ ܪܒܐ ܐܢܫ̈ܐ. ܐܝܢܐ ܥܡ ܟܠ ܕܐܗܐ ܢܣܝܢܐ ܕܐܝܬ ܠܗ، ܣܢܝܩܐ ܝܠܗ ܠܚܕ ܡܢܕܝ ܐܚܟܝ، ܕܓܪܓ ܝܕܥ ܕܝܠܗ ܣܡܝܐ. ܟܬܒܐ ܩܕܝܫܐ ܡܕܘܥܢ ܝܠܗ ܕܡܘܫܐ ܢܒܝܐ ܡܓܘܠܐ ܒܚܕܟܡܐ ܡܢ ܐܢܫ̈ܐ ܕܒܥܐ ܠܗܘܢ ܕܐܙܠܝ ܘܦܠܫܝ ܥܡ ܥܡܠܩܝ̈ܐ ܘܟܢܥܢܝ̈ܐ. ܘܐܡܝܪܗ ܐܠܝܗܝ: ܠܐ ܐܣܩܝܬܘܢ، ܣܒܒ ܠܐ ܝܠܗ ܡܪܝܐ ܥܡܘܟܘܢ. ܡܢܝܢܐ ܩܦܠܐܘܢ 14 ܓܪܓܐ ܕ42. ܒܣ ܡܘܚܒ̈ܝ، ܓܪܓ ܠܐ ܗܘܚ ܒܨܘܪܐ ܕܪܥܝܢܐ، ܠܐ ܦܪܡܝܚ ܡܘܕܝ ܝܠܗ ܨܒܝܢܐ ܕܐܠܗܐ. ܦܪܡܝܚ، ܓܪܓ ܦܪܡܝܚ ܡܘܕܝ ܝܠܗ ܪܙܝܐ ܕܐܠܗܐ ܡܢ ܩܕܡ ܕܥܒܪܚ ܓܘ ܦܠܫܐ. ܘܐܗܐ ܒܚܙܝܬܘܢ ܠܗ ܓܘ ܐܦܣܝ̈ܐ ܩܦܠܐܘܢ 5 ܓܪܓܐ ܕ17. ܒܐܡܪܐ ܝܠܗ ܡܪܝ ܩܦܪܝܢܘܣ: ܛܝܒܘܬܐ ܐܠܗܝܬܐ ܟܐ ܡܗܝܪܐ ܠܟܠ ܐܢܫܐ ܐܝܟ ܕܚܫܝܚܐ ܝܠܗ ܐܠܗ، ܘܠܐ ܐܝܟ ܨܒܝܢܐ ܕܐܢܫܐ. ܒܣ ܗܘ ܒܪܢܫܐ ܕܩܪܐ ܠܓܢܗ ܟܗܢܐ، ܟܕ ܗܘ ܠܐ ܚܫܝܚܐ ܘܠܝܬ ܠܗ ܣܝܡܝܕܐ ܫܠܝܚܝܐ، ܒܬ ܝܗܒܠ ܚܘܫܒܢܐ ܥܠ ܓܢܗ ܘܥܠ ܦܘܠܚܢܐ ܕܐܚܪ̈ܢܐ. ܡܢܝ ܡܨܐ ܕܫܩܠ ܡܢܕܝ ܡܢ ܡܠܟܘܬܐ ܕܡܠܟܐ، ܐܢ ܠܐ ܦܐܫ ܦܩܝܕܐ؟ ܒܘܬ ܕܐܗܐ، ܐܢܝ ܕܒܫܩܠܐ ܝܢܐ ܩܐ ܓܢܝܗܝ ܕܪܓܐ ܕܟܗܢܘܬܐ ܕܠܐ ܩܪܝܬܐ ܐܠܗܝܬܐ، ܓܢܒ̈ܐ ܝܢܐ ܘܓܠܠܝ̈ܐ، ܐܝܟ ܕܐܡܝܪܗ ܡܪܢ، ܘܟܐ ܥܒܪܝ ܓܘ ܓܘܡܐ ܕܡܗܘܡܢ̈ܐ ܡܢ ܟܘܐ ܘܠܐ ܡܢ ܬܪܥܐ. ܟܐ ܥܒܪܝ ܩܐ ܣܠܒܐ ܘܩܐ ܬܠܚܐ ܘܩܐ ܡܚܪܘܒܐ. ܘܦܘܠܘܣ ܫܠܝܚܐ ܡܕܡܘܝܐ ܝܠܗ ܒܕܐܒ̈ܐ ܟܠܘܓ̈ܐ ܕܠܐ ܡܪܚܡܝ ܥܠ ܡܪܥܝܬܐ. ܩܪܝܬܘܢ ܠܗ ܓܘ ܦܪܟܣܝܣ ܩܦܠܐܘܢ 20 ܓܪܓܐ ܕ29. ܗܪ ܐܝܟ ܐܕܝܘܡ، ܒܗܣܢܝܘܬܐ ܕܐܒ̈ܐ ܘܟܠܘܓ̈ܐ ܒܥܒܪܐ ܝܢܐ ܓܘ ܥܕܬܐ، ܡܚܪܘܒܐ ܝܢܐ ܪܥܝܢܐ ܕܪܒܐ ܦܪ̈ܨܘܦܐ ܦܫܝܛ̈ܐ ܘܡܗܘܡܢ̈ܐ. ܐܡܝܪܗ ܡܪܝܐ ܥܠ ܦܘܡܐ ܕܗܘܫܥ ܢܒܝܐ: ܐܢܝ ܥܒܕ ܠܗܘܢ ܡܠܟ̈ܐ ܘܠܐ ܡܢܝ، ܥܒܕ ܠܗܘܢ ܓܘܪ̈ܢܐ ܘܠܐ ܝܕܥ ܠܝ. ܗܘܫܥ 8 ܓܪܓܐ ܕ4. ܟܡܐ ܒܣܝܡܐ ܝܠܗ ܚܒܪܐ ܕܒܫܡܥܐ ܝܘܚ ܡܢ ܡܪܐ ܕܫܘܒܚܐ، ܕܗܡܙܘܡܐ ܝܠܗ ܒܘܬ ܕܒܪܘܢܐ ܐܣܘܛܐ. ܗܘ ܒܪܘܢܐ ܡܢ ܒܬܪ ܦܪܝܫ ܠܗ ܡܢ ܟܣ ܒܒܗ ܩܐ ܪܒܐ ܥܕܢܐ، ܒܐܡܪܐ ܝܠܗ ܡܪܢ ܕܥܪܗ ܠܟܣ ܓܢܗ. ܡܥܓܒܢܬܐ ܝܠܗ. ܒܪܘܢܐ ܬܠܝܩܐ ܘܐܣܘܛܐ ܕܥܪܗ ܠܟܣ ܓܢܗ، ܪܥܫ ܠܗ. ܗܪ ܐܝܟ ܕܐܗܐ ܒܪܘܢܐ، ܐܕܝܘܡ ܒܪܢܫܐ ܒܬܠܩܐ ܝܠܗ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܡܢ ܓܒܐ ܕܕܥܪ، ܡܬܠܘܩܐ ܝܠܗ ܠܐܚܪ̈ܢܐ ܒܫܡܐ ܕܡܫܝܚܐ. ܘܐܢܝ ܕܒܐܙܠܐ ܝܢܐ ܒܬܪܗ، ܬܠܘܩܐ ܝܢܐ ܐܘܦ ܠܚܙܝܬܐ ܘܒܗܘܝܐ ܝܢܐ ܣܡܝ̈ܐ. ܒܐܡܪܐ ܝܠܗ ܝܥܩܘܒ ܫܠܝܚܐ: ܐܚܘܢܘ̈ܬܝ، ܐܢ ܐܢܫܐ ܡܢܘܟܘܢ ܚܠܛ ܡܢ ܣܪܣܛܘܬܐ ܘܐܢܫܐ ܡܕܥܪܗ، ܝܕܥ ܗܘ ܕܡܕܥܪ ܠܚܛܝܐ ܡܢ ܚܠܛܢܝܘܬܐ ܕܐܘܪܚܗ، ܟܐ ܦܪܩ ܚܕܐ ܓܢܐ ܡܢ ܡܘܬܐ، ܘܟܐ ܟܣܐ ܒܘܫܝܘܬܐ ܕܚܛܝܬ̈ܐ. ܝܥܩܘܒ 5 ܓܪܓܐ ܕ19. ܐܕܝܘܡ ܩܫܝܫ̈ܐ ܘܡܟܪܙܢ̈ܐ ܬܠܚܢ̈ܐ ܒܘܫ ܒܕܪܝܐ ܝܢܐ ܠܡܗܘܡܢ̈ܐ ܓܘ ܚܛܝܬܐ. ܐܠܗܐ ܟܐ ܦܪܫ ܠܩܫܝܫܐ ܟܗܢܐ ܩܕ ܗܘܐ ܢܛܘܪܐ، ܗܘܐ ܡܠܦܢܐ، ܗܘܐ ܡܟܡܠܢܐ ܕܛܟܣ̈ܐ ܘܩܢܘܢ̈ܐ ܩܐ ܒܢܝ̈ ܥܕܬܐ، ܠܐ ܩܐ ܬܠܚܬܝܗܝ ܘܡܪܚܩܬܝܗܝ. ܐܝܟ ܕܐܡܝܪܗ ܩܐ ܚܙܩܝܐܝܠ ܢܒܝܐ: ܢܛܘܪܐ ܩܡ ܝܗܒܢܘܟ ܩܐ ܒܢܝ̈ ܝܣܪܝܠ، ܘܫܡܥܬ ܡܢ ܦܘܡܝ ܚܒܪܐ، ܘܥܒܕܬ ܠܗܘܢ ܗܫܝܪ ܡܢܝ ܓܒܐ. ܚܙܩܝܐܝܠ ܩܦܠܐܘܢ 3 ܓܪܓܐ ܕ17. ܒܣ ܡܘܚܒ̈ܝ، ܗܘܝ ܗܫܝܪ، ܗܘܝ ܙܗܝܪܐ ܡܢ ܗܕܟܐ ܩܫܝܫ̈ܐ ܕܠܝܬ ܠܗܘܢ ܣܝܡܝܕܐ ܫܠܝܚܝܐ. ܠܐ ܝܗܒܬ ܢܬܝܬܘܟ ܠܗܡܙܡܝܬܝܗܝ، ܣܒܒ ܡܪܢ ܠܐ ܝܠܗ ܪܫܝܡܝ ܩܕ ܬܠܚܝ ܠܗܝܡܢܘܬܘܟ ܘܡܪܚܩܝ ܠܘܟ ܡܢ ܝܡܘܟ ܥܕܬܐ. ܒܐܡܪܐ ܝܠܗ ܚܕ ܡܢ ܐܒܗ̈ܬܐ: ܪܥܝܐ ܛܒܐ ܠܐ ܬܓܒܪ ܦܣܩܐ ܩܕ ܐܟܠ، ܐܠܐ ܟܐ ܐܟܠ ܩܕ ܬܓܒܪ ܠܦܣܩܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܡܢ ܕܫܒܬ ܠܩܫܝܫܘܬܐ ܠܥܒܕܐ ܫܦܝܪܐ ܡܫܒܘܬܐ ܝܠܗ. ܝܥܢܝ ܟܠܝܗܝ ܚܠܥܬ̈ܐ ܕܪܘܚܐ ܓܪܓ ܗܘܝ ܠܗ ܗܘ ܕܦܝܫܐ ܝܠܗ ܦܪܝܫܐ، ܩܕ ܒܕܐܢܝ ܚܠܥܬ̈ܐ ܕܪܘܚܐ ܡܨܐ ܩܢܐ ܠܡܗܘܡܢ̈ܐ ܦܝܫܝ ܡܘܕܡܝܐ ܒܝܗ. ܐܗܐ ܒܚܙܝܬܘܢ ܠܗ ܓܘ 1 ܛܝܡܬܐܘܣ ܩܦܠܐܘܢ 3 ܓܪܓܐ ܕ1. ܡܢ ܕܐܗܐ ܒܝܠܦܐ ܝܘܚ ܩܕ ܗܘ ܟܗܢܐ ܕܦܝܫܐ ܝܠܗ ܦܪܝܫܐ ܒܐܠܗܐ ܘܐܝܬ ܠܗ ܣܝܡܝܕܐ ܫܪܝܪܐ، ܒܬ ܥܒܕ ܫܘܠܢ̈ܐ ܛܒ̈ܐ ܘܫܦܝܪ̈ܐ ܩܐ ܒܢܝܢܐ ܕܥܕܬܐ ܕܡܫܝܚܐ، ܘܠܐ ܩܐ ܒܢܝܢܐ ܕܓܢܗ. ܐܝܢܐ ܗܘ ܕܠܝܬ ܠܗ ܣܝܡܝܕܐ ܫܪܝܪܐ، ܟܠܗ ܦܘܠܚܢܗ ܒܬ ܗܘܝ ܕܪܩܘܒܠ ܕܥܕܬܐ ܘܕܪܩܘܒܠ ܒܪܒܙܬܐ ܕܒܢܘܢ̈ܗ ܡܗܘܡܢ̈ܐ. ܐܦܢ ܕܡܟܪܘܙܐ ܝܠܗ ܒܫܡܐ ܕܡܫܝܚܐ. ܐܕܝܘܡ ܪܒܐ ܡܢ ܡܚܠܛܢ̈ܐ ܘܩܫܝܫ̈ܐ ܠܐ ܫܪܝܪ̈ܐ ܕܠܝܬ ܠܗܘܢ ܣܝܡܝܕܐ ܡܢ ܒܢܘܢ̈ܐ ܕܥܕܬܐ ܝܢܐ. ܒܘܬ ܕܐܗܐ ܐܡܝܪܗ ܡܪܢ: ܕܫܡܢ̈ܐ ܕܓܒܪܐ ܒܢܝ̈ ܒܝܬܗ. ܡܬܝ 10 ܓܪܓܐ 36. ܡܘܚܒ̈ܝ، ܡܟܪܙܢܐ ܘܐܢܬ ܩܫܝܫܐ، ممكن ܒܬ ܕܓܠܬ ܥܠ ܐܢܫ̈ܐ ܒܡܩܘܚܝܬܘܟ، ܘممكن ܒܬ ܥܠܕܬ ܡܘܦܠܛ ܠܗܘܢ ܒܗܡܙܡܝܬ̈ܐ ܕܡܢ ܓܘ ܟܬܒܐ ܩܕܝܫܐ. ܒܬ ܚܙܝ ܠܕܗܘ ܫܘܦܪܘܟ ܘܗܡܙܡܝܬ̈ܘܟ ܒܪܝܐ، ܐܝܢܐ ܠܐ ܚܙܝ ܠܫܪܪܐ ܕܓܘܘܟ. ܐܝܢܐ ܠܐ ܡܨܬ ܠܥܠܕܘܝܐ ܠܐܠܗܐ، ܘܐܢܝ ܕܓܚܟ ܠܘܟ ܒܝܗܝ ܒܬ ܪܥܫܝ، ܘܡܢ ܥܒܕܘܟ ܒܬ ܝܕܥܝ ܠܫܪܪܐ ܕܓܢܘܟ، ܘܒܬ ܐܡܪܝ ܐܠܘܟ: ܟܐ ܕܡܬ ܠܩܒܪܐ ܡܣܘܩܠܐ، ܐܝܢܐ ܡܢ ܓܘܝܐ ܓܪ̈ܡܐ ܚܡܝܩ̈ܐ. ܒܬ ܐܡܪܝ ܐܠܘܟ: ܩܡ ܚܫܒܚ ܠܘܟ ܦܪܐ، ܐܝܢܐ ܦܠܛ ܠܘܟ ܬܠܐ. ܡܪܢ ܡܘܩܡ ܠܗ ܠܬܠܡܝ̈ܕܗ ܪܥܝܐ ܥܠ ܢܦܫܬܐ. ܦܩܝܕܐ ܠܗ ܕܦܝܫܝ ܡܘܕܡܝܐ ܒܝܗ، ܐܝܡܢ ܕܐܡܝܪܗ ܐܠܝܗܝ: ܕܐܟܝ ܕܩܡ ܫܕܪ ܠܝ ܒܒܝ، ܐܘܦ ܐܢܐ ܡܫܕܘܪܐ ܝܘܢ ܐܠܘܟܘܢ. ܡܢ ܕܐܗܐ ܗܡܙܡܬܐ ܦܪܡ ܠܗܘܢ ܐܒܗ̈ܬܐ ܩܕܝܫ̈ܐ ܕܐܗܐ ܗܡܙܡܬܐ ܠܐ ܝܗܘܐ ܐܚܟܝ ܩܐ ܫܠܝܚ̈ܐ. ܣܒܒ ܫܠܝܚ̈ܐ ܠܐ ܚܝܝ ܗܘܘ ܗܠ ܫܘܠܡܐ ܕܥܠܡܐ. ܐܗܐ ܦܘܩܕܢܐ ܦܝܫܠܗ ܝܗܒܐ ܩܐ ܟܠܝܗܝ ܪ̈ܥܝܐ ܕܥܕܬܐ ܒܣܝܡܝܕܐ ܫܪܝܪܐ ܘܒܬܡܡܬܐ ܕܪܘܚܐ ܕܩܘܕܫܐ. ܘܥܕܬܐ ܩܕܝܫܬܐ ܒܕܐܝܡܘܬܐ ܒܬ ܢܛܪܐ ܠܐܗܐ ܦܘܩܕܢܐ. ܒܘܬ ܕܐܗܐ ܐܡܝܪܗ ܫܠܝܚܐ: ܐܝܢܐ ܐܚܬܘܢ ܦܓܪܐ ܝܬܘܢ ܕܡܫܝܚܐ ܘܗܕܡ̈ܗ. ܡܘܬܒ ܠܗ ܐܠܗܐ ܐܢܫ̈ܐ ܓܘ ܥܕܬܐ، ܩܕܡܝܬܐ ܫܠܝܚ̈ܐ، ܘܬܪܝ ܢܒܝ̈ܐ، ܘܬܠܬܐ ܡܠܦܢ̈ܐ، ܘܒܚܪܬܐ ܚܝܠܘ̈ܬܐ. ܩܪܝܬܘܢ ܠܗ ܓܘ 1 ܩܘܪ̈ܢܬܝܐ، ܩܦܠܐܘܢ 12، ܓܪܓܐ ܕ28. ܡܘܚܒ̈ܝ، ܓܫܩ ܒܕܩܬ ܥܠ ܕܐܗܐ ܚܒܪܐ. ܡܘܬܒ ܠܗ ܐܠܗܐ ܐܢܫ̈ܐ ܓܘ ܥܕܬܐ. ܡܘܬܒ ܠܗ. ܐܗܐ ܡܙܒܘܛܐ ܝܠܗ ܕܦܠܝܬܐ ܕܚܠܥܬ̈ܐ ܓܘ ܥܕܬܐ ܝܠܗ ܡܢ ܐܠܗܐ ܘܠܐ ܝܠܗ ܡܢ ܒܪܢܫܐ. ܪ̈ܥܝܐ ܡܬܓܒܪܝ ܠܦܣܩܐ ܕܡܫܝܚܐ ܐܝܟ ܩܢܘܢ̈ܐ ܘܦܘܩܕܢ̈ܐ ܕܡܫܝܚܐ ܘܕܥܕܬܐ. ܘܐܘܦ ܡܠܦܢ̈ܐ ܘܡܟܪܙܢ̈ܐ ܓܪܓ ܡܠܦܝ ܐܝܟ ܛܟܣ̈ܐ ܘܩܢܘܢ̈ܐ ܘܗܝܡܢܘܬܐ ܕܥܕܬܐ، ܠܐ ܡܢ ܓܘ ܪܥܝܢܐ ܕܓܢܝܗܝ. ܐܕܝܘܡ ܪܒܐ ܡܢ ܡܟܪܙܢ̈ܐ ܘܡܠܦܢ̈ܐ ܕܡܠܝܐ ܝܢܐ ܣܢܝܬܐ ܘܟܝܢ ܘܒܝܫܬܐ ܕܪܩܘܒܠ ܕܥܕܬܐ ܘܪ̈ܥܝܐ ܘܕܪܩܘܒܠ ܕܟܗܢ̈ܐ ܘܡܫܡܫܢ̈ܐ، ܘܩܐ ܫܩܠܬܐ ܕܛܘܠܐ ܒܗܘܝܐ ܝܢܐ ܕܐܒ̈ܐ ܬܚܘܬ ܠܒܫܬܐ ܕܦܪ̈ܐ ܘܡܟܪܘܙܐ ܒܫܡܐ ܕܡܫܝܚܐ، ܘܦܠܘܛܐ ܠܒܢܘܢ̈ܐ ܘܒܢܬ̈ܐ ܡܢ ܓܘ ܓܘܡܐ ܕܥܕܬܐ، ܘܒܕܪܝܝܗܝ ܓܘ ܓܘܡܐ ܕܣܛܢܐ. ܒܘܬ ܕܐܗܐ ܐܡܝܪܗ ܦܘܠܘܣ ܫܠܝܚܐ: ܡܢܚܣ ܘܬܠܡ. ܩܪܝܬܘܢ ܠܗ ܓܘ 2 ܛܝܡܬܐܘܣ ܩܦܠܐܘܢ 4 ܓܪܓܐ 2. ܘܪܒܐ ܡܢ ܐܢܫ̈ܐ ܟܐ ܦܪܡܝ ܒܓܠܛܐ ܠܫܘܠܛܢܐ ܕܟܗܢܘܬܐ، ܩܫܝܫܘܬܐ، ܘܠܐ ܝܕܥܝ ܕܟܗܢܐ ܠܐ ܝܠܗ ܫܒܘܩ ܡܢ ܫܘܠܛܢܐ ܕܐܠܗܐ، ܕܦܝܫܐ ܝܠܗ ܝܗܒܐ ܐܠܗ ܒܣܝܡܝܕܐ ܫܠܝܚܝܐ ܩܐ ܒܢܝܢܐ ܕܦܓܪܐ ܕܡܫܝܚܐ، ܐܝܢܝ ܕܝܢܐ ܛܝܦܐ ܕܐܠܗܐ. ܐܦܣܝ̈ܐ 4 ܓܪܓܐ 12. ܒܢܝܢܐ ܕܓܢܬ̈ܐ، ܝܥܢܝ ܡܟܡܠܬܐ ܕܚܠܡܬܐ ܕܐܠܗܝ̈ܐ، ܩܕ ܒܘܫ ܙܘܕܐ ܡܩܪܒܢܝ ܠܐܠܗܐ. ܘܗܘ ܕܥܡܕ ܡܢ ܐܝܕܐ ܕܟܗܢܘܬܐ ܕܘܓܠܢܬܐ، ܘܠܐ ܫܠܝܚܝܬܐ، ܘܠܝܬ ܠܗ ܫܦܩܬ ܕܪܘܚܐ ܕܩܘܕܫܐ، ܗܝ ܡܥܡܘܕܝܬܐ ܒܛܠ ܝܠܗ، ܘܠܝܬ ܠܗ ܚܝܠܐ ܠܫܒܩܐ ܕܚܛܝܬ̈ܐ. ܣܒܒ ܠܐ ܝܠܗ ܦܝܫܬܐ ܡܘܟܡܠܬܐ ܒܟܗܢܐ ܫܠܝܚܝܐ ܘܫܪܝܪܐ ܒܡܝ̈ܐ ܘܪܘܚܐ ܘܒܫܡܐ ܕܬܠܝܬܝܘܬܐ ܩܕܝܫܬܐ. ܘܗܕܟܐ ܐܘܦ ܟܠܝܗܝ ܚܠܡܬ̈ܐ ܐܢ ܦܝܫܐ ܝܢܐ ܡܘܩܪܒܐ ܒܟܗܢܐ ܫܚܝܡܐ ܘܠܐ ܫܪܝܪܐ، ܒܛܠ ܝܢܐ. ܡܪܢ ܝܗܒܠܗ ܫܘܠܛܢܐ ܕܡܥܡܕܬܐ ܩܐ 12 ܬܠܡܝ̈ܕܐ، ܐܝܡܢ ܕܐܡܝܪܗ ܐܠܝܗܝ: ܚܘܫܘܢ ܘܬܠܡܕܘܢ ܠܟܠܝܗܝ ܡܠܬ̈ܐ ܘܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܘܐܗܐ ܫܘܠܛܢܐ ܡܫܘܢܐ ܠܗ ܡܢ ܫܠܝܚ̈ܐ ܠܐܢܝ ܕܒܬܪ ܡܢܝܗܝ، ܝܥܢܝ ܐܦܣܩܘܦ̈ܐ ܘܟܗܢ̈ܐ، ܒܣܝܡܝܕܐ ܫܠܝܚܝܐ. ܘܐܚܟܝ ܐܦܣܩܘܦ̈ܐ ܘܟܗܢ̈ܐ ܐܝܬܠܗܘܢ ܫܘܠܛܢܐ ܕܡܥܡܕܬܐ ܒܥܘܕܪܢܐ ܕܡܫܡܫܢܐ. ܒܐܡܪܐ ܝܠܗ ܡܪܝ ܐܓܢܛܝܘܣ ܣܗܕܐ، ܗܘ ܕܩܘܒܠ ܠܗ ܟܠܝܠܐ ܕܣܗܕܘܬܐ ܒܫܢܬܐ ܕ107 ܠܡܪܢ. ܒܐܡܪܐ ܝܠܗ ܓܘ ܐܓܪܬܗ ܩܐ ܥܡܪ̈ܢܐ ܕܐܙܡܝܪ: ܠܝܬ ܠܘܟܘܢ ܫܘܠܛܢܐ ܕܡܥܡܕܝܬܘܢ ܕܠܐ ܐܦܣܩܘܦܐ ܘܟܗܢܐ، ܘܠܐ ܕܡܩܪܒܝܬܘܢ ܕܒܚ̈ܐ ܘܩܘܪܒܢ̈ܐ. ܗܘ ܕܥܡܝܕܐ ܝܠܗ ܠܐ ܡܨܐ ܕܡܢܕܪܫ ܕܥܡܕ، ܣܒܒ ܥܡܕܐ ܛܘܦܣܐ ܝܠܗ ܕܡܘܬܐ ܘܕܩܒܪܬܐ ܘܕܩܝܡܬܐ. ܘܡܫܝܚܐ ܚܕܐ ܓܗܐ ܡܝܬ ܠܗ. ܕܐܟܝ ܕܓܘ ܢܡܘܣܐ ܕܝܗܘܕܝ̈ܐ ܗܘ ܕܦܝܫܐ ܝܗܘܐ ܓܙܝܪܐ، ܡܢܕܪܫ ܠܐ ܦܐܫ ܗܘܐ ܓܙܝܪܐ. ܡܘܚܒ̈ܝ، ܥܒܝܪ ܥܝܫܐ، ܣܒܒ ܗܘ ܕܦܝܫܐ ܝܠܗ ܥܡܝܕܐ ܓܗܐ ܕܬܪܝ، ܝܢ ܗܘ ܕܡܥܡܘܕܐ ܝܠܗ، ܬܪܘܝܗܝ ܒܗܘܝܐ ܝܢܐ ܕܘܣܬܐ ܕܣܛܢܐ ܓܘ ܓܘܪܒܐ ܘܩܛܠܐ ܕܡܫܝܚܐ. ܘܒܨܠܒܐ ܝܢܐ ܠܡܪܢ ܓܗܐ ܕܬܪܝ. ܡܥܡܘܕܝܬܐ ܝܠܗ ܡܘܠܕܐ ܪܘܚܢܝܐ، ܘܒܪܢܫܐ ܚܕܐ ܓܗܐ ܟܐ ܦܐܫ ܝܠܝܕܐ. ܚܕܟܡܐ ܡܢ ܡܟܪܙܢ̈ܐ ܡܓܠܛܢ̈ܐ ܟܐ ܐܡܪܝ، ܡܥܡܘܕܝܬܐ ܕܓܗܐ ܕܬܪܝ ܝܠܗ ܩܕ ܒܪܢܫܐ ܦܪܡܐ ܠܗܝܡܢܘܬܐ ܘܦܐܫ ܡܕܘܟܝܐ ܡܢ ܚܛܝܬ̈ܐ. ܩܐ ܗܕܟܐ ܡܓܠܛܢ̈ܐ ܓܘܘܒܐ ܝܠܗ ܦܘܠܘܣ ܫܠܝܚܐ ܘܒܐܡܪܐ: ܣܒܒ ܐܢܝ ܕܚܕܐ ܓܗܐ ܦܝܫܠܗܘܢ ܒܘܗܪܢܐ ܘܛܥܡ ܠܗܘܢ ܚܠܥܬ ܕܡܢ ܫܡܝܐ، ܗܘܐ ܠܗܘܢ ܫܪܝܟܘܬܐ ܡܢ ܪܘܚܐ ܕܩܘܕܫܐ، ܘܛܥܡ ܠܗܘܢ ܗܡܙܡܢ ܛܒܬܐ ܕܐܠܗܐ، ܘܚܝܠܐ ܕܥܠܡܐ ܕܐܬܐ، ܘܢܦܠܝ، ܠܐ ܡܨܝܬ ܡܢܕܪܫ ܠܚܕܘܬܝܗܝ ܠܬܝܒܘܬܐ، ܟܕ ܙܩܦܝ ܡܢܕܪܫ ܠܒܪܘܢܐ ܕܐܠܗܐ ܠܓܢܝܗܝ، ܘܥܒܕܝ ܠܗ ܒܝܣܘܪ. ܩܪܝܬܘܢ ܠܗ ܓܘ ܥܒܪ̈ܝܐ ܩܦܠܐܘܢ 6 ܓܪܓܐ ܕ4 ܠ6. ܝܘܚܢܢ ܦܘܡܐ ܕܕܗܒܐ ܓܘ ܢܘܗܪܐ ܕܥܠ ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܥܒܪ̈ܝܐ ܗܕܟܐ ܝܠܗ ܒܐܡܪܐ: ܦܝܫܠܢ ܩܒܝܪ̈ܐ ܥܡܗ ܠܡܘܬܐ ܓܘ ܡܥܡܘܕܝܬܐ. ܘܕܐܟܝ ܕܠܐ ܝܠܗ ܡܘܡܟܢ ܓܗܐ ܕܬܪܝ ܦܐܫ ܡܚܝܐ ܡܫܝܚܐ ܠܙܩܝܦܐ، ܗܕܟܐ ܠܐ ܡܨܐ ܡܢ ܕܩܘܒܠܐ ܝܠܗ ܡܥܡܘܕܝܬܐ ܓܗܐ ܩܕܡܝܬܐ ܕܩܒܠ ܡܥܡܘܕܝܬܐ ܬܪܝܢܝܬܐ. ܘܝܥܩܘܒ ܫܠܝܚܐ ܡܕܘܥܐ ܝܠܗ ܕܐܚܟܝ ܟܗܢ̈ܐ ܕܥܕܬܐ ܐܝܬܠܗܘܢ ܫܘܠܛܢܐ ܕܡܟܡܠܬܐ ܕܚܠܡܬܐ. ܝܥܩܘܒ ܩܦܠܐܘܢ 5 ܓܪܓܐ ܕ13 ܠ16. ܘܦܘܠܘܣ ܫܠܝܚܐ ܡܕܘܥܐ ܝܠܗ ܕܚܠܡܬܟܪ̈ܐ ܕܡܫܝܚܐ ܝܢܐ ܢܙܝܪ̈ܐ، ܝܥܢܝ ܘܟܝܠ̈ܐ ܕܪ̈ܙܐ ܐܠܗܝ̈ܐ. ܩܪܝܬܘܢ ܠܗ ܓܘ 1 ܩܘܪ̈ܢܬܝܐ ܩܦܠܐܘܢ 4 ܓܪܓܐ ܕ1. ܝܥܢܝ ܬܫܡܫܬܐ ܝܠܗ ܐܚܟܝ ܓܘ ܐܝܕܐ ܕܐܢܝ ܘܟܝܠ̈ܐ ܕܩܘܒܠܐ ܝܢܐ ܒܣܝܡܝܕܐ ܫܠܝܚܝܐ. ܒܐܡܪܐ ܝܠܗ ܫܠܝܚܐ: ܡܩܝܡܬ ܓܘ ܟܠ ܡܕܝܢܬܐ ܚܘܪܕܩܢ̈ܐ ܕܐܟܝ ܕܩܡ ܦܩܕܢܘܟ. ܣܒܒ ܓܪܓ ܗܘܐ ܐܦܣܩܘܦܐ ܕܠܐ ܠܘܡܐ. ܩܪܝܬܘܢ ܠܗ ܓܘ ܬܝܛܘܣ ܩܦܠܐܘܢ 1 ܓܪܓܐ ܕ5 ܠ9. ܡܢܕܪܫ ܒܐܡܪܐ ܝܠܗ: ܠܐ ܡܣܠܬ ܠܚܠܥܬ ܕܐܝܬ ܒܝܘܟ، ܐܝ ܕܦܝܫܠܗ ܝܗܒܠܬܐ ܐܠܘܟ ܒܝܕ ܢܒܝܘܬܐ ܘܒܣܝܡܝܕܐ ܕܩܫܝܫܘܬܐ. 1 ܛܝܡܬܐܘܣ 4 ܓܪܓܐ ܕ14. ܘܡܢܕܪܫ ܒܐܡܪܐ ܝܠܗ: ܣܒܒ ܐܗܐ ܡܕܟܘܪܘܟ ܝܘܢ ܒܡܪܥܫܬ ܕܚܠܥܬ ܕܐܠܗܐ ܐܝ ܕܐܝܬ ܒܝܘܟ ܡܬܒܬܐ ܕܐܝܕܝ. 2 ܛܝܡܬܐܘܣ ܩܦܠܐܘܢ 1 ܓܪܓܐ ܕ6. ܦܘܠܘܣ ܫܠܝܚܐ ܡܢ ܓܘ ܟܠܗ ܡܗܘܡܢ̈ܐ ܐܚܟܝ ܩܐ ܛܝܡܬܐܘܣ ܡܕܘܥܐ ܝܠܗ ܘܒܐܡܪܐ: ܠܐ ܡܠܝܙܬ ܡܬܒܬܐ ܕܐܝܕܐ. ܣܒܒ ܐܦܣܩܘܦܐ ܝܗܘܐ. ܩܪܝܬܘܢ ܠܗ 2 ܛܝܡܬܐܘܣ ܩܦܠܐܘܢ 5 ܓܪܓܐ ܕ22. ܐܢ ܐܗܐ ܪܙܐ ܕܣܝܡܝܕܐ ܡܨܝ ܗܘܐ ܟܠ ܚܕ ܠܡܟܡܘܠܐ، ܒܬ ܛܠܒ ܗܘܐ ܫܠܝܚܐ ܡܢ ܟܠܗ ܡܗܘܡܢ̈ܐ ܘܠܐ ܐܚܟܝ ܡܢ ܛܝܡܬܐܘܣ. ܣܝܡܝܕܐ ܝܠܗ ܚܕ ܛܟܣܐ ܥܬܝܩܐ ܘܦܝܫܐ ܝܠܗ ܡܘܕܟܪܐ ܒܓܠܝܐܝܬ، ܐܝܡܢ ܕܓܘܒܝ ܠܗ ܡܘܫܐ ܠܝܫܘܥ ܒܪܢܘܢ ܘܦܩܝܕ ܠܗ ܐܠܗ ܡܪܝܐ ܠܐܡܪܐ: ܡܬܒ ܐܝܕܘܟ ܥܠܗ. ܚܙܝܬܘܢ ܠܗ ܓܘ ܡܢܝܢܐ 27 ܓܪܓܐ ܕ18. ܘܐܗܐ ܡܬܒܬܐ ܕܐܝܕܐ ܦܝܫܐ ܝܗܘܐ ܡܬܘܡܡܬܐ ܥܠ ܚܠܡܬܟܪ̈ܐ ܕܗܝܟܠܐ، ܐܢܝ ܕܟܐ ܡܩܪܒܝ ܗܘܘ ܟܗܢܘܬܐ، ܩܕ ܡܫܡܝܐ ܗܘܐ ܪܘܚܐ ܥܠܝܗܝ. ܗܘ ܕܫܪܐ ܠܗ ܥܠ ܡܘܫܐ ܘܥܠ ܟܠܝܗܝ ܚܘܪ̈ܕܩܢܐ ܕܝܣܪܝܠ. ܩܪܝܬܘܢ ܠܗ ܓܘ ܡܢܝܢܐ 11 ܓܪܓܐ ܕ17. ܓܘ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܒܬ ܚܙܚ ܐܚܟܝ ܫܠܝܚ̈ܐ ܟܐ ܬܡܡܝ ܗܘܘ ܠܟܠ ܚܠܡܬ ܕܐܟܝ ܕܗܘܐ ܠܗ ܓܘ ܣܝܡܝܕܐ ܕܐܢܝ ܫܒܥܐ ܡܫܡܫܢ̈ܐ ܩܕܡܝ̈ܐ. ܦܪܟܣܝܣ 6، ܓܪܓܐ 2 ܠ6. ܘܦܝܠܝܦܘܣ ܡܫܡܫܢܐ ܡܘܥܡܕ ܠܗ ܠܗܘ ܐܢܫܐ ܡܗܘܡܢܐ ܕܟܘܫ. ܩܦܠܐܘܢ 8، ܓܪܓܐ 36 ܠ38. ܫܡܥܘܢ ܘܝܘܚܢܢ ܚܫ ܠܗܘܢ ܠܫܡܪܝܢ ܘܡܘܬܒ ܠܗܘܢ ܐܝܕܐ ܒܪܫ ܡܗܘܡܢ̈ܐ. ܦܪܟܣܝܣ 8، ܓܪܓܐ ܕ14 ܠ17. ܟܕ ܐܝܬ ܗܘܐ ܬܡܐ ܐܢܫ̈ܐ ܡܗܘܡܢ̈ܐ ܠܐ ܡܨܐ ܠܗܘܢ ܐܗܐ ܠܬܡܘܡܐ، ܣܒܒ ܠܝܬ ܗܘܐ ܠܗܘܢ ܣܝܡܝܕܐ ܫܠܝܚܝܐ ܘܡܘܗܒܬܐ ܕܪܘܚܐ ܕܩܘܕܫܐ. ܘܦܘܠܘܣ ܘܒܪܢܒܐ ܐܢܝ ܡܘܩܡ ܠܗܘܢ ܩܫܝܫ̈ܐ ܩܐ ܟܠܝܗܝ ܥܕܬ̈ܐ ܕܡܫܘܬܐܣܐ ܠܗܘܢ ܓܘ ܕܪܒܐ. ܩܪܝܬܘܢ ܠܗ ܓܘ ܦܪܟܣܝܣ 14، ܓܪܓܐ ܕ20 ܠ23. ܘܓܘ ܐܦܣܘܣ ܦܘܠܘܣ ܫܠܝܚܐ ܡܘܬܒ ܠܗ ܐܝܕܐ ܥܠܝܗܝ، ܘܐܬܐ ܠܗ ܪܘܚܐ ܕܩܘܕܫܐ ܥܠܝܗܝ، ܘܗܡܙܡܝ ܗܘܘ ܒܠܫܢ̈ܐ ܠܫܢ̈ܐ ܘܢܒܝ ܗܘܘ. ܦܪܟܣܝܣ 19 ܓܪܓܐ ܕ6. ܘܗܕܟܐ ܡܨܘܠܐ ܠܗ ܘܡܘܬܒ ܠܗ ܐܝܕܐ ܥܠ ܒܒܐ ܕܦܘܦܠܝܘܣ ܘܒܘܣܡ ܠܗ. ܦܪܟܣܝܣ 28 ܓܪܓܐ ܕ8. ܟܠܝܗܝ ܐܢܝ ܚܠܡܬ̈ܐ ܦܝܫܐ ܝܗܘܘ ܡܬܘܡܡܐ ܚܠܡܬܟܪ̈ܐ ܦܪ̈ܝܫܐ ܕܐܠܗܐ. ܒܘܬ ܕܐܗܐ، ܐܘܦ ܦܝܠܝܦܘܣ ܡܫܡܫܢܐ ܐܚܟܝ ܡܘܥܡܕ ܠܗ ܩܐ ܓܒܪܐ ܕܟܘܫ ܕܠܐ ܡܬܒܬܐ ܕܐܝܕܐ. ܓܘ ܥܬܝܩܬܐ، ܡܪܝܐ ܐܠܗܐ ܐܝܬ ܗܘܐ ܠܗ ܚܠܡܬܟܪ̈ܐ ܦܪ̈ܝܫܐ ܡܢ ܓܘ ܟܢܘܫܝܐ ܠܬܡܘܡܐ ܟܠܝܗܝ ܚܠܡܬ̈ܐ. ܒܘܬ ܕܐܗܐ، ܒܫܡܐ ܝܘܢ ܕܡܕܟܪܢ، ܘܐܢܢܩܝܬܐ ܝܠܗ ܠܐܡܪܐ ܠܡܢܕܝ ܕܩܘܡ ܠܗ ܥܠ ܩܘܪܚ ܘܓܡܥܬܗ، ܐܢܝ ܕܢܦܠ ܠܗܘܢ ܓܘ ܓܠܛܐ ܕܐܢܝ ܡܟܪܙܢ̈ܐ ܡܓܠܛܢ̈ܐ ܐܝܟ ܕܐܕܝܘܡ، ܘܡܘܝܐ ܠܗܘܢ ܥܠ ܓܢܬܝܗܝ ܟܪܒܐ ܕܡܪܝܐ. ܐܝܡܢ ܕܐܡܝܪܗܘܢ ܩܐ ܡܘܫܐ ܘܐܗܪܘܢ: ܪܒܐ ܪܒܐ ܝܠܗ ܐܠܘܟܘܢ، ܣܒܒ ܕܟܠܗ جماعة ܟܠܝܗܝ ܩܕܝܫ̈ܐ ܝܢܐ. ܘܓܘܝܗܝ ܝܠܗ ܡܪܝܐ. ܩܡܘܕܝ ܡܪܘܡܐ ܝܬܘܢ ܓܢܘܟܘܢ ܥܠ ܟܢܫܐ ܕܡܪܝܐ؟ ܩܪܝܬܘܢ ܠܗ ܓܘ ܡܢܝܢܐ ܓܪܓܐ ܕ16 ܓܪܓܐ 3. ܗܪ ܐܝܟ ܐܕܝܘܡ ܡܘܚܒ̈ܝ، ܗܪ ܐܝܟ ܐܕܝܘܡ، ܕܡܚܠܘܛܐ ܝܢܐ ܠܡܗܘܡܢ̈ܐ ܘܒܐܡܪܐ ܝܢܐ ܩܬܝܗܝ، ܟܠܢ ܟܗܢ̈ܐ ܝܘܚ، ܟܠܢ ܩܕܝܫ̈ܐ ܝܘܚ، ܟܠܢ ܡܠܝܐ ܝܘܚ ܡܢ ܪܘܚܐ ܕܩܘܕܫܐ، ܟܠܢ ܥܠܢ̈ܐ ܝܘܚ، ܟܠܢ ܩܫܝܫ̈ܐ ܝܘܚ، ܟܠܢ ܡܨܚ ܕܥܒܕܚ ܐܘܦ ܣܝܡܝܕܐ، ܘܟܠܢ ܘܟܠܢ ܘܟܠܢ. ܡܘܚܒ̈ܝ، ܐܢܝ ܛܟܣ̈ܐ ܘܪ̈ܙܐ ܦܝܫܐ ܝܢܐ ܡܘܬܒܐ ܡܢ ܐܠܗܐ ܒܘܬ ܚܛܪ ܕܒܢܘܢ̈ܗ ܘܠܡܩܪܒܘܢܝܗܝ ܠܦܘܪܩܢܐ. ܣܒܒ ܟܡܐ ܕܚܝܠܢܐ ܝܠܗ ܒܪܢܫܐ ܒܗܝܡܢܘܬܗ، ܣܢܝܩܐ ܝܠܗ، ܣܢܝܩܐ ܝܠܗ ܠܛܟܣ̈ܐ ܠܡܚܝܠܘܢܐ ܠܗܝܡܢܘܬܗ. ܘܟܠ ܕܐܡܪ ܠܐ ܝܘܚ ܣܢܝܩܐ ܠܥܕܬܐ ܫܠܝܚܝܬܐ، ܘܠܛܟܣ̈ܐ ܫܠܝܚܝ̈ܐ، ܘܠܪ̈ܥܝܐ، ܘܠܟܗܢ̈ܐ ܕܩܘܒܠܐ ܝܢܐ ܣܝܡܝܕܐ ܫܠܝܚܝܐ ܘܫܪܝܪܐ، ܗܘ ܚܛܪܓܡ ܝܠܗ ܡܢ ܚܝܠܘ̈ܬܐ ܕܣܛܢܐ. ܐܢ ܐܗܐ ܓܘܒܝܐ ܐܠܗܝܐ ܘܣܝܡܝܕܐ ܫܠܝܚܝܐ ܠܐ ܗܘܐ ܓܘ ܥܕܬܐ، ܒܗܘܝܐ ܝܠܗ ܚܕܐ ܫܘܬܦܘܬܐ ܐܢܫܝܬܐ ܣܪܝܩܬܐ ܡܢ ܪܘܚܢܝܘܬܐ، ܘܠܐ ܗܘܐ ܓܘܗ ܦܘܪܩܢܐ. ܟܬܒܐ ܕܕܝܬܣܪܝܘܢ، ܝܥܢܝ ܡܠܦܢܘܬܐ ܕܫܠܝܚ̈ܐ، ܒܐܡܪܐ ܝܠܗ ܓܘ ܩܦܠܐܘܢ 15: ܡܓܒܝܡܘܢ ܠܘܟܘܢ ܐܦܣܩܘܦ̈ܐ. ܘܐܗܐ ܡܓܘܒܝܐ ܓܪܓ ܗܘܐ ܓܗܝܐ، ܝܥܢܝ ܟܟܚ ܒܗܡܙܡܢ ܘܝܘܠܦܢܐ. ܕܐܟܝ ܕܫܠܝܚܐ ܦܩܕܐ ܝܠܗ ܩܐ ܛܝܡܬܐܘܣ، ܩܪܝܬܘܢ ܠܗ ܓܘ 1 ܛܝܡܬܐܘܣ 5 ܓܪܓܐ ܕ17. ܘܗܘܐ ܡܓܘܒܝܐ ܒܐܠܗܐ، ܘܠܐ ܫܩܝܠܐ ܟܗܢܘܬܐ ܒܓܢܗ ܘܒܨܒܝܢܐ ܕܐܢܫܐ. ܘܗܘ ܕܫܩܠ ܟܗܢܘܬܐ ܡܫܝܚܝܬܐ، ܓܪܓ ܗܘܐ ܡܚܘܝܕܐ ܒܥܕܬܐ ܕܝܠܗ ܦܓܪܐ ܕܡܫܝܚܐ، ܘܡܚܘܝܕܐ ܒܟܢܫܐ ܕܥܕܬܐ، ܩܕ ܡܨܐ ܕܡܩܪܒ ܩܘܪܒܢܐ ܘܡܩܪܒ ܒܥܘܝ̈ܬܐ ܘܡܘܕܝܬܐ ܩܡ ܐܠܗܐ. ܘܓܪܓ ܗܘܐ ܢܘܢܓܝ ܡܨܥܝܐ ܕܣܘܙܓܪܐ ܒܝܠ ܡܫܝܚܐ ܘܥܠܡܐ، ܘܠܐ ܡܪܚܩܢܐ ܕܟܢܫܐ ܡܢ ܐܠܗܐ ܘܒܪܒܙܬܐ ܩܐ ܝܘܬܪܢܐ ܦܪܨܘܦܝܐ ܕܓܢܗ. ܘܪܘܚܐ ܕܩܘܕܫܐ ܟܐ ܓܒܐ ܦܪܨܘܦܐ ܠܦܘܠܚܢܐ ܕܚܫܝܚܐ ܝܢܐ ܥܠܗ. ܐܝܟ ܕܐܡܝܪܗ ܪܘܚܐ ܕܩܘܕܫܐ ܩܐ ܫܠܝܚ̈ܐ: ܦܪܘܫܘܢ ܠܝ ܠܒܪܢܒܐ ܘܫܐܘܠ ܠܦܘܠܚܢܐ ܕܩܪܝܐ ܝܘܢ ܐܠܗ. ܦܪܟܣܝܣ 13 ܓܪܓܐ 2. ܡܘܚܒ̈ܝ، ܐܢܬ ܕܒܩܪܝܐ ܝܘܬ ܓܢܘܟ ܩܫܝܫܐ، ܘܐܢܬ ܝܐ ܡܟܪܙܢܐ، ܛܘܒܐ ܕܝܕܥܬ ܠܫܪܪܘܟ، ܛܘܒܐ ܕܝܕܥܬ ܡܢܝ ܝܘܬ، ܛܘܒܐ ܕܪܥܫܬ ܕܓܘ ܡܘܕܝ ܐܗܘܠ ܝܘܬ. ܘܡܢ ܩܕܡ ܡܠܦܬ، ܝܢ ܕܝܢܬ، ܝܢ ܠܝܡܬ ܠܐܚܪ̈ܢܐ، ܣܚܣܝ ܠܓܢܘܟ ܘܚܙܝ ܐܝܟܐ ܝܠܗ ܫܘܦܪܘܟ ܓܘ ܕܟܝܘܬܐ ܘܗܝܡܢܘܬܐ ܘܡܟܝܟܘܬܐ ܘܚܘܒܐ ܘܫܠܡܐ. ܣܒܒ ܡܠܦܬܐ ܘܬܠܡܕܬܐ ܠܐ ܝܠܗ ܐܚܟܝ ܒܪܒܙܬܐ ܕܗܡܙܡܝܬ̈ܐ، ܐܠܐ ܛܘܦܣܐ ܝܠܗ ܕܒܢܝܬܐ ܘܩܪܒܢܬܐ ܠܡܪܝܐ ܐܠܗܐ. ܥܒܘܪ ܓܘ ܥܘܡܩܐ ܕܓܢܘܟ ܘܚܙܝ ܠܒܨܘܪܘܝܬܘܟ ܒܟܠ ܪܡܫܐ ܡܢ ܩܕܡ ܐܙܠܬ ܠܫܘܝܬܘܟ. ܒܩܪ ܠܓܢܘܟ ܡܘܕܝ ܝܘܬ ܐܕܝܘܡ ܥܒܝܕܐ؟ ܠܡܢܝ ܦܘܠܛ ܠܘܟ ܡܢ ܗܝܡܢܘܬܐ؟ ܠܡܢܝ ܕܪܐ ܠܘܟ ܓܘ ܥܘܡܩܐ ܕܣܛܢܐ؟ ܠܡܢܝ ܡܘܪܚܩ ܠܘܟ ܡܢ ܓܘ ܓܘܡܐ ܕܥܕܬܐ؟ ܟܡ ܠܗܘܢ، ܟܡ ܠܗܘܢ ܟܠܝܗܝ ܬܪ̈ܥܢܐ ܕܪܚܫܘܟ ܓܘ ܕܗܘ ܫܬܩܐ ܕܠܝܠܐ ܘܕܘܢ ܩܐ ܓܢܘܟ ܡܢ ܩܕܡ ܦܝܫܬ ܕܝܢܐ ܒܝܘܡܐ ܐܚܪܝܐ. ܣܒܒ ܒܗܘ ܝܘܡܐ ܩܠܘܟ ܠܐ ܦܐܫ ܫܡܝܥܐ، ܘܦܪܦܠܬܘܟ ܒܬ ܐܙܠܐ ܠܗܒܣܘܬܐ. ܐܢ ܓܢܢ ܕܝܢܚ ܗܘܐ، ܠܐ ܦܝܫܚ ܗܘܐ ܕܝܢܐ. 1 ܩܘܪ̈ܢܬܝܐ، ܩܦܠܐܘܢ 11، ܓܪܓܐ 31. ܩܡܘܕܝ ܒܚܙܝܐ ܝܘܬ ܙܠܟܐ ܓܘ ܥܝܢܐ ܕܐܚܘܢܘܟ؟ ܩܡܘܕܝ ܒܟܪܒܐ ܝܘܬ ܡܢ ܚܠܡܬܟܪܐ ܕܥܕܬܐ ܥܠ ܚܕ ܚܠܛܐ ܙܥܘܪܐ، ܘܩܪܝܛܐ ܕܓܘ ܥܝܢܘܟ ܠܐ ܝܘܬ ܒܚܙܝܘܗ؟ ܢܣܒܝ ܒܦ̈ܐ، ܦܠܛ ܩܕܡܝܬܐ ܠܩܪܝܛܐ ܡܢ ܓܘ ܥܝܢܘܟ. ܐܢ ܕܝܘܬ ܬܠܡܝܕܐ ܫܪܝܪܐ ܘܡܚܒܢܐ ܕܡܪܢ، ܓܫܩ ܥܠ ܐܚܘܢܘܟ ܒܥܝܢܐ ܕܪ̈ܚܡܐ، ܕܐܟܝ ܕܚܕ ܐܣܝܐ ܟܐ ܒܣܡܐ ܠܗ ܠܒܣܘܡܐ ܚܕ ܡܪܥܐ. ܓܫܩ ܥܠ ܐܚܘܢܘܟ ܩܕ ܦܪܩܬ ܠܗ، ܠܐ ܩܕ ܕܪܬ ܠܗ ܓܘ ܒܝܪܐ ܕܣܡܝܘܬܐ، ܩܕ ܠܐ ܐܡܪ ܐܠܘܟ ܡܪܢ: ܩܡܘܕܝ ܟܐ ܩܪܝܬܘܢ ܠܝ ܡܪܝ ܡܪܝ، ܘܡܢܕܝ ܕܒܐܡܪܐ ܝܘܢ ܠܐ ܝܬܘܢ ܒܥܒܕܐ؟ ܠܘܩܐ 6، ܓܪܓܐ ܕ46. ܒܐܡܪܐ ܝܠܗ ܫܠܝܚܐ: ܟܠܒܐ ܒܕܝܪܐ ܠܓܣܝܬܗ، ܘܚܙܘܪܬܐ ܣܚܝܬܐ ܠܓܪܡܠܬܐ ܕܛܝܢܐ. 2 ܦܛܪܘܣ، ܩܦܠܐܘܢ 2، ܓܪܓܐ ܕ22. ܒܣܒܪܐ ܝܘܢ ܦܪܡܝܬܘܢ ܠܗ ܒܕܩܬ ܐܗܐ ܗܡܙܡܬܐ ܕܫܠܝܚܐ. ܒܐܡܪܐ ܝܠܗ ܫܠܝܚܐ: ܝܐ ܛܝܡܬܐ، ܗܘܝ ܗܫܝܪ ܒܡܢܕܝ ܕܦܝܫܠܗ ܨܘܦܝܐ ܒܝܘܟ، ܥܪܘܩ ܡܢ ܗܡܙܡܢ̈ܐ ܒܛܝܠ̈ܐ ܘܗܪ̈ܙܐ، ܘܡܢ ܕܪܩܘܒܠܝܬ̈ܐ ܕܝܕܥܬܐ ܕܓܠܬܐ. 1 ܛܝܡܬܐܘܣ 6، ܓܪܓܐ ܕ20. ܡܢܕܪܫ ܒܐܡܪܐ ܝܠܗ: ܣܒܒ ܕܐܗܐ ܡܕܟܘܪܘܟ ܝܘܢ ܕܡܪܥܫܬ ܚܝܠܐ ܕܐܠܗܐ، ܐܝ ܕܐܝܬ ܒܝܘܟ ܒܝܕ ܡܬܒܬܐ ܕܐܝܕܝ. ܣܒܒ ܠܐ ܝܗܒܚ ܠܗ ܐܠܗܐ ܪܘܚܐ ܕܙܕܘܥܬܐ، ܐܠܐ ܕܚܝܠܐ ܘܕܚܘܒܐ ܘܕܬܠܡܬܐ. 2 ܛܝܡܬܐܘܣ 1، ܓܪܓܐ ܕ6 ܠ7. ܡܢܕܪܫ ܒܐܡܪܐ ܝܠܗ: ܣܒܒ ܒܬ ܗܘܐ ܙܒܢܐ ܕܒܝܘܠܦܢܐ ܨܚ ܠܐ ܚܡܠܝ. ܝܥܢܝ ܝܘܠܦܢܐ ܫܪܝܪܐ ܠܐ ܒܣܡܐ ܠܗܘܢ ܒܝܗ، ܐܠܐ ܐܝܟ ܫܗܘܬܝܬ̈ܐ ܒܬ ܡܙܝܕܝ ܠܓܢܝܗܝ ܡܠܦܢ̈ܐ ܒܚܝܟܬܐ ܕܢܬܝܬ̈ܐ، ܘܡܢ ܣܪܣܬܘܬܐ ܒܬ ܡܕܥܪܝ ܢܬܝܗܝ، ܘܠܗܩܝܬ̈ܐ ܒܬ ܩܠܒܝ. ܐܝܢܐ ܐܢܬ ܗܘܬ ܪܥܝܫܐ ܒܟܠ ܡܢܕܝ، ܘܩܒܠ ܒܝܫܬ̈ܐ، ܘܦܠܘܚ ܦܘܠܚܢܐ ܕܡܫܚܕܢ̈ܐ. 2 ܛܝܡܬܐܘܣ 4، ܓܪܓܐ 3 ܠ5. ܘܐܘܦ ܐܚܬܘܢ ܐܝܟ ܟܐܦ̈ܐ ܚܝ̈ܐ، ܦܘܫܘܢ ܒܢܝܐ ܒܝܬܐ ܪܘܚܢܝܐ ܠܟܗܢܘܬܐ ܩܕܝܫܬܐ، ܠܡܣܘܩܐ ܕܒܚ̈ܐ ܪ̈ܘܚܢܝܐ، ܡܩܒܘܠ ܩܡ ܐܠܗܐ ܒܝܕ ܝܫܘܥ ܡܫܝܚܐ. 1 ܦܛܪܘܣ ܩܦܠܐܘܢ 2، ܓܪܓܐ ܕ5. ܡܘܚܒ̈ܝ، ܢܨܝܚܬܝ ܩܐ ܕܐܢܝ ܟܗܢ̈ܐ ܫܪܝܪ̈ܐ ܕܩܒܘܠܐ ܝܢܐ ܣܝܡܝܕܐ ܫܪܝܪܐ ܪܘܚܢܝܐ ܫܠܝܚܝܐ، ܩܕ ܦܝܫܐ ܡܫܘܡܗܬܐ ܘܩܪܝܬܐ ܠܐܒܕ ܟܗܢܘܬܐ ܫܪܝܪܬܐ، ܒܬ ܐܡܪܢ ܒܚܘܒܐ ܐܚܘܢܝܐ، ܚܝܘܬܐ ܕܟܗܢܐ ܟܐ ܫܪܝܐ ܓܘ ܡܗܘܡܢܘܬܐ ܩܐ ܢܛܪܬܐ ܠܪܙܐ ܕܡܪܐ ܘܕܥܕܬܐ. ܣܒܒ ܘܟܝܠ ܝܠܗ ܕܐܠܗܐ ܘܕܒܢܝ̈ܢܫܐ. ܡܗܘܡܢܘܬܐ ܝܠܗ ܟܐܦܐ ܫܬܐܣܬܐ ܓܘ ܚܝܘܬܐ ܕܚܕ ܟܗܢܐ ܫܪܝܪܐ. ܣܒܒ ܝܠܗ ܢܙܝܪܐ ܕܐܠܗܐ. ܣܒܒ ܟܠ ܡܢܕܝ ܕܩܒܠ ܠܗ ܡܢ ܡܫܝܚܐ ܘܥܕܬܐ، ܓܪܓ ܗܘܐ ܡܗܘܡܢܐ ܩܬܗ. ܐܢ ܡܙܝܕ ܥܠ ܡܢܕܝ ܕܩܘܒܠ ܠܗ، ܠܐ ܝܠܗ ܒܗܘܝܐ ܡܗܘܡܢܐ. ܘܐܢ ܡܒܨܪ ܘܒܛܠ ܡܢ ܡܢܕܝ ܕܩܘܒܠ ܠܗ، ܠܐ ܝܠܗ ܗܘܝܐ ܡܗܘܡܢܐ. ܓܙܐ ܚܙܝܢܐ ܕܪ̈ܙܐ ܗܝܡܢܬܐ ܝܢܐ ܓܘ ܐܝܕܐ ܕܚܕ ܟܗܢܐ ܫܪܝܪܐ. ܣܒܒ ܒܬ ܦܝܫܐ ܛܠܝܒܬܐ ܡܢܗ، ܡܢ ܡܪܐ ܕܩܡ ܝܗܒܠ ܠܗ ܩܐܠܗ. ܘܠܐ ܡܨܐ ܕܡܦܠܚ ܠܗܘܢ ܐܝܟ ܕܒܥܐ، ܣܒܒ ܠܐ ܝܢܐ ܕܝܗ، ܗܝܡܢܬܐ ܝܢܐ ܟܣܠܗ. ܓܢܬ̈ܐ ܕܡܗܘܡܢ̈ܐ ܗܝܡܢܬܐ ܝܢܐ ܓܘ ܐܝܕܐ ܕܚܕ ܟܗܢܐ ܫܪܝܪܐ، ܣܒܒ ܦܝܫܐ ܝܢܐ ܙܒܝܢܐ ܒܕܡܐ ܕܡܫܝܚܐ. ܘܓܪܓ ܠܐ ܫܒܩ ܕܐܘܦ ܚܕ ܡܢܝܗܝ ܬܠܩ. ܘܐܢ ܚܕ ܥܕܢܐ ܬܠܝܩ ܠܗ، ܦܠܚ ܒܩܫܝܘܬܐ ܩܕ ܡܕܥܪ ܠܗ ܠܓܘܡܐ ܕܡܫܝܚܐ. ܓܪܓ ܗܘܐ ܡܟܝܟܐ ܩܕ ܡܨܐ ܠܩܢܝܐ ܠܟܠ ܚܕ ܦܪܨܘܦܐ. ܠܐ ܗܘܐ ܪܩܝܢܐ، ܠܐ ܗܘܐ ܫܘܗܪܢܐ، ܠܐ ܗܘܐ ܟܠܝܐ ܐܚܟܝ ܥܠ ܚܒܪܐ ܕܓܢܗ. ܣܒܒ ܗܘ ܠܐ ܝܠܗ ܒܥܒܕܐ ܟܗܢܘܬܐ ܩܕ ܡܪܕܐ ܠܐܢܫ̈ܐ، ܐܠܐ ܠܐܠܗܐ. ܝܘܠܦܢܐ ܓܘ ܚܝ̈ܐ ܕܟܗܢܐ ܟܐ ܡܩܕܡܐ ܠܗ ܢܣܝܢܐ ܕܬܫܡܫܬܐ. ܣܒܒ ܟܐ ܡܠܦ ܐܝܟ ܡܪܐ ܢܣܝܢܐ ܘܠܐ ܐܝܟ ܡܟܪܙܢܐ. ܟܐ ܝܗܒܠ ܚܝ̈ܐ ܘܠܐ ܡܕܥܢܘܝܬ̈ܐ. ܟܐ ܡܗܕܐ ܠܛܝܦܐ ܒܥܒܕܗ ܘܠܐ ܒܝܘܠܦܢܗ. ܘܐܢ ܡܠܦ ܘܦܫܩ ܕܪܩܘܒܠ ܗܝܡܢܘܬܐ ܘܝܘܠܦܢܐ ܕܐܒܗ̈ܬܐ ܩܕܝܫ̈ܐ، ܗܘ ܒܙܠܡܐ ܝܠܗ ܠܐܒܗ̈ܬܐ ܘܒܗܘܝܐ ܝܠܗ ܡܓܠܛܢܐ. ܟܗܢܐ ܒܕܐܝܡܘܬܐ ܬܟܪ، ܟܗܢܐ ܓܪܓ ܒܕܐܝܡܘܬܐ ܬܟܪ ܕܟܬܒܐ ܒܐܡܪܐ ܝܠܗ: ܠܐ ܗܘܝ ܠܘܟ ܓܘ ܟܝܣܬܘܟ ܟܐܦܐ ܘܟܐܦܐ، ܓܘܪܐ ܘܙܥܘܪܐ. ܠܐ ܗܘܝ ܠܘܟ ܓܘ ܒܝܬܘܟ ܡܣܬܐ ܘܡܣܬܐ، ܓܘܪܐ ܘܙܥܘܪܐ. ܒܩܪܝܬܘܢ ܠܗ ܓܘ ܬܢܝܢ ܢܡܘܣܐ 25 ܓܪܓܐ ܕ13 ܠ14. ܟܗܢܐ ܫܪܝܪܐ ܚܠܡܬܟܪ ܝܠܗ ܫܪܝܪܐ. ܣܒܒ ܡܣܬܐ ܕܕܘܓܠܐ ܣܢܝܬܐ ܝܠܗ ܩܡ ܥܝܢܐ ܕܡܪܝܐ. ܐܢ ܚܕ ܦܪܨܘܦܐ ܬܠܝܩܐ ܝܠܗ ܡܢ ܓܘ ܡܪܥܝܬܐ، ܕܐܟܝ ܡܨܐ ܟܗܢܐ ܠܡܩܪܘܒܐ ܕܒܚܐ ܡܢ ܓܒܐ ܕܐܢܝ ܕܓܘ ܥܘܡܪܐ، ܟܕ ܐܝܬ ܙܘܕܐ ܡܢ ܚܕ ܕܬܠܝܩܐ ܝܢܐ؟ ܬܫܥܝܬܐ ܕܪܒܐ ܡܢ ܐܒܗ̈ܬܐ ܡܚܙܘܝܐ ܝܠܗ ܕܪܒܐ ܡܢ ܟܗܢ̈ܐ ܩܘܒܠ ܠܗܘܢ ܓܘܢܓܪ̈ܐ ܘܡܘܬܐ ܒܘܬ ܚܛܪ ܕܢܛܪܬܐ ܕܗܝܡܢܘܬܐ ܘܛܟܣ̈ܐ ܘܪ̈ܝܙܐ. ܥܒܝܪܗܘܢ ܓܘ ܥܝܩܘܝܬ̈ܐ ܘܓܘܪ̈ܒܐ ܩܐ ܢܛܪܬܐ ܕܒܢܘܢ̈ܐ ܕܥܕܬܐ، ܩܐ ܢܛܪܬܐ ܕܨܦܝܢܘܝܬ̈ܐ ܘܩܢܘܢ̈ܐ ܕܩܘܒܠ ܠܗܘܢ ܡܢ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܒܡܨܥܝܘܬܐ ܕܫܠܝܚ̈ܐ. ܦܘܠܘܣ ܫܠܝܚܐ ܘܩܕܝܫܐ ܘܡܟܪܙܢܐ ܡܥܓܒܢܐ، ܟܐ ܙܕܥ ܗܘܐ ܐܝܡܢ ܕܟܐ ܗܘܝ ܗܘܐ ܡܟܪܘܙܐ. ܟܐ ܙܕܥ ܗܘܐ ܩܕ ܗܘ ܠܐ ܗܘܝ ܗܘܐ ܡܘܣܠܝܐ ܒܚܙܝܬܐ ܕܓܠܛܐ ܕܐܝܬ ܒܝܗ. ܒܘܬ ܕܐܗܐ ܟܐ ܡܟܠܫ ܗܘܐ ܠܚܝܐ ܓܘ ܕܟܝܘܬܐ. ܒܥܠܕܒܒܐ ܩܕܡܝܐ ܓܘ ܬܫܡܫܬܐ ܕܡܫܝܚܐ ܝܠܗ ܚܘܒܐ ܕܡܚܙܝܬܐ ܕܓܢܐ، ܫܘܒܗܪܐ. ܘܐܗܐ ܟܐ ܡܪܚܩܐ ܠܗ ܩܐ ܕܗܘ ܚܠܡܬܟܪ ܡܢ ܛܥܘܢܝܬ̈ܐ ܕܪܘܚܐ. ܡܪܢ ܥܠ ܛܘܪܐ ܩܡ ܥܒܕ ܠܢ ܗܫܝܪ ܡܢ ܚܩܪܐ ܕܒܢܝ̈ܢܫܐ. ܘܟܗܢܐ ܠܐ ܗܘܐ ܐܚܟܝ ܨܘܪܬܐ ܒܪܝܬܐ ܘܫܦܝܪܬܐ ܩܡ ܥܝܢܐ ܕܒܢܝ̈ܢܫܐ، ܩܕ ܠܐ ܦܐܫ ܡܘܕܡܝܐ ܕܣܪܝܩܐ ܝܗܘܐ ܡܢ ܪܘܚܐ، ܕܠܐ ܦܐܫ ܡܘܕܡܝܐ ܐܝܟ ܕܐܢܝ ܦܪ̈ܝܫܐ ܕܣܪܝܩܐ ܝܗܘܐ ܡܢ ܪܘܚܐ. ܗܘܐ ܠܗܘܢ ܡܢ ܓܘܐ، ܐܝܢܐ ܡܢ ܓܘܐ ܒܗܘܝܐ ܝܗܘܘ ܐܝܟ ܩܒܪ̈ܘܬܐ، ܘܐܚܟܝ ܡܣܘܩܠܐ ܓܢܬܝܗܝ ܡܢ ܘܕܐ. ܚܩܪܐ ܕܟܗܢܘܬܐ ܓܪܓ ܗܘܐ ܡܢ ܐܠܗܐ. ܐܡܝܪܗ ܡܪܝܐ ܩܐ ܚܙܩܝܐܝܠ ܢܒܝܐ: ܘܐܢܬ ܒܪܢܫܐ، ܢܛܘܪܐ ܩܡ ܝܗܒܢܘܟ ܠܒܝܬܐ ܕܝܣܪܝܠ، ܘܫܡܥܬ ܡܢ ܦܘܡܝ ܚܒܪܐ ܘܥܒܕܬ ܠܗܘܢ ܗܫܝܪ ܡܢܝ. ܡܦܫܡܢܬܐ ܝܠܗ، ܡܦܫܡܢܬܐ ܝܠܗ ܐܕܝܘܡ ܟܡܐ ܡܢ ܓܢܬ̈ܐ ܐܝܬܠܢ ܕܝܘܡܐܝܬ ܒܬܠܩܐ ܝܢܐ، ܘܐܚܢܢ ܒܒܠܓܐ ܝܘܚ ܡܢܕܝܢ̈ܐ ܕܠܝܬ ܠܗܘܢ ܐܣܘܪܐ ܘܝܘܬܪܢܐ ܩܐ ܡܕܥܪܬܐ ܕܐܢܝ ܓܢܬ̈ܐ. ܟܗܢܐ ܫܪܝܪܐ، ܡܘܚܒ̈ܝ، ܠܐ ܝܠܗ ܐܚܟܝ ܕܡܟܪܙ ܠܗܡܙܡܝܬ̈ܐ ܕܡܪܝܐ، ܐܠܐ ܕܩܕܡܝܬܐ ܓܪܓ ܒܓܢܗ ܚܝܐ ܓܘ ܕܐܢܝ ܗܡܙܡܝܬ̈ܐ، ܩܕ ܡܨܐ ܕܡܠܦ ܠܗܘܢ ܕܐܚܪ̈ܢܐ ܚܝܝ ܓܘܝܗܝ. ܣܒܒ ܫܠܝܚܐ ܒܐܡܪܐ ܝܠܗ: ܐܓܪܬܐ ܕܝܢ ܐܚܬܘܢ ܝܬܘܢ، ܕܝܠܗ ܟܬܝܒܬܐ ܓܘ ܠܒܢ، ܘܝܕܝܥܬܐ ܝܠܗ ܘܩܪܝܬܐ ܡܢ ܟܠ ܐܢܫܐ. 2 ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ ܕ2. ܘܡܢܕܪܫ ܒܐܡܪܐ ܝܠܗ: ܐܚܬܘܢ ܐܓܪܬܐ ܕܡܫܝܚܐ ܝܬܘܢ، ܕܦܝܫܠܗ ܥܒܝܕܬܐ ܚܠܡܬ ܡܢܢ، ܕܝܠܗ ܟܬܝܒܬܐ ܠܐ ܒܒܕܝܘܬܐ، ܐܠܐ ܒܪܘܚܐ ܕܐܠܗܐ ܚܝܐ. 2 ܩܘܪ̈ܢܬܝܐ ܩܦܠܐܘܢ 3 ܓܪܓܐ 3. ܟܗܢܐ ܫܪܝܪܐ ܓܪܓ ܗܘܐ ܡܚܘܪܕܝܐ ܒܕܟܝܘܬܐ ܕܦܘܠܚܢܐ ܘܗܡܙܡܬܐ ܘܚܝ̈ܐ، ܩܕ ܥܠܡܐ ܫܩܠ ܡܢܗ ܪܝܚܐ ܒܣܝܡܐ ܕܡܫܝܚܐ. ܣܒܒ ܗܕܟܐ ܝܠܗ ܒܐܡܪܐ ܫܠܝܚܐ: ܪܝܚܐ ܒܣܝܡܐ ܝܘܚ ܒܡܫܝܚܐ ܠܐܠܗܐ، ܒܐܢܝ ܕܒܚܝܐ ܝܢܐ ܘܒܐܢܝ ܕܒܬܠܩܐ. 2 ܩܘܪ̈ܢܬܝܐ ܩܦܠܐܘܢ 2 ܓܪܓܐ ܕ15. ܦܪܓܢܢ ܡܘܚܒ̈ܐ، ܗܠ ܐܟܐ ܠܫܢܝ ܒܫܬܩܐ ܝܠܗ، ܠܐ ܝܠܗ ܡܨܝܐ ܒܘܫ ܙܘܕܐ ܕܗܡܙܡ ܒܘܬ ܗܡܙܡܢ̈ܐ ܕܡܪܝܐ. ܐܝܢܐ ܐܚܢܢ ܟܠܢ ܐܝܟ ܚܠܡܬܟܪ̈ܐ ܓܘ ܚܩܠܐ ܕܡܫܝܚܐ، ܓܪܓ ܗܘܚ ܥܡ ܐܘܕܠܐ ܐܝܟ ܦܘܠܘܣ ܘܐܦܠܘ، ܚܠܡܬܟܪ̈ܐ ܩܐ ܡܫܝܚܐ. ܠܐ ܟܠ ܚܕ ܒܥܒܕܐ ܚܠܡܬ ܩܐ ܡܫܝܚܐ ܕܓܢܗ. ܗܘܚ ܐܝܟ ܝܘܚܢܢ ܡܥܡܕܢܐ، ܕܝܗܘܐ ܕܘܣܬ ܕܚܬܢܐ، ܘܦܝܫܬܐ ܝܠܗ ܟܬܝܒܬܐ: ܕܘܣܬ ܕܚܬܢܐ ܟܐ ܫܡܥ ܘܟܐ ܚܕܐ. ܘܗܘ ܓܪܓ ܓܪܘܣ ܘܐܢܐ ܒܨܪܢ. ܝܥܢܝ ܚܕܚ ܘܦܨܚܚ ܩܐ ܚܩܪܐ ܘܐܝܩܪܐ ܕܫܡܐ ܕܡܪܝܐ ܐܠܗܢ، ܘܚܝܠܢ ܦܘܠܚܢ̈ܐ ܓܘܢ ܒܡܨܥܝܘܬܐ ܕܟܠ ܕܗܘܐ. ܠܐ ܒܚܠܚ ܒܦܘܠܚܢܐ ܕܚܕ ܕܗܘ ܐܚܪܢܐ، ܣܒܒ ܟܠܢ ܦܠܚܚ ܩܐ ܚܩܪܐ ܘܫܡܐ ܕܡܪܝܐ. ܠܐ ܡܒܨܪܚ ܡܢ ܗܡܙܡܝܬ̈ܐ ܕܟܬܒܐ ܩܕܝܫܐ ܘܡܢ ܗܡܙܡܝܬ̈ܐ ܕܐܒܗ̈ܬܐ ܩܐ ܓܪܘܣܬܐ ܕܓܢܢ. ܘܗܘ ܒܪܢܫܐ ܕܠܐ ܝܕܥ، ܠܐ ܝܠܗ ܡܢܚܦܢܬܐ ܕܠܐ ܝܕܥ. ܐܝܢܐ ܡܢܚܦܢܬܐ ܝܠܗ ܐܝܡܢ ܕܠܐ ܝܕܥ ܘܟܐ ܥܒܕ ܠܗ ܓܢܗ ܝܕܥ. ܫܒܘܚܐ ܝܘܢ ܠܫܡܐ ܕܡܪܝܐ ܐܠܗܐ ܡܢܕܪܫ ܥܠ ܕܐܗܐ ܦܪܣܬ ܕܝܗܒܐ ܠܗ ܩܐܠܢ، ܩܕ ܗܘܚ ܥܡܘܟܘܢ ܓܘ ܕܐܗܐ ܚܠܩܬܐ ܒܪܝܟܬܐ ܕܝܗܘܐ ܬܚܘܬ ܫܘܡܗܐ ܕܟܗܢܘܬܐ ܫܪܝܪܬܐ. ܡܪܝܐ ܗܘܐ ܥܡ ܟܠܘܟܘܢ، ܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܓܘ ܚܠܩܬܐ ܚܕܬܐ ܕܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܒܗܪܐ ܡܢ ܡܕܢܚܐ. ܦܘܫܘܢ ܒܫܠܡܐ ܕܡܪܢ.